ဥဇာနှလုံးပြပြုံးဥစ္စာလူတကားလဲမေတ္တာမပွားညှင်းဆဲများလည်းအိဆက်မပြောညှို့လျောကျင်းမြောင်မကောင်းအိမ်မဲ့ဝိတက်ပြပါရှိတော်ခါမူမေတ္တာပရိတ်ကြံစိတ်ရုလို့ဆိုတဲ့အတိုင်းလူနာပုဂ္ဂိုလ်ချစ်ကြည်ညိုစေရန်မေတ္တာတုတ်တံကိုရွတ်ဖတ်ပူဇော်ပါမယ် ယတံဒုဘဝတောယခဏိဝါဒတ္တိဗိဒနာယမိစေဝါနုယောဇံတော်ရတ္တိဏိဝမတ္တန္တိတောဒုက္ခံသုပတိသုတ္တောစပါပံကေစီနပတတိဧဝမာတိကုဏုပေတံပရိဒ္ဒံဓမ္မနာမဟေကရဏိယမထာကုတလေနယန္တတန္တံပဒံဗိဓမ္မစ္ဆ တေကောဥဇုဇာတုဇုဇာတုဝဇောသတ္တမုဒ္ဒဝနတိမာနိတန်တုတ်တေကောဇသူပရောဇအပကေဇောဇတန်လောကဟုတ်တိတန်တိန်တရိယောဇနိပကောဇအပကဘောကုလေတဝနတုကေတောနာသာကုဒ္ဓမာစရေကေစီယေနဝိညုပရေဥပဝရယောဒုခိနောဝကေမိနောဟွန်တုသဗ္ဗသတ္တဘဝန္တုဒုခိတတ္တံ เอเกสิปานะโพฏฐิตตวาทาวะระวะนะวะเตตาดีฆาวายวะมหันตามิสิมารัตตกานุกะทูลาเตฏฐาวายวะอฏฐิฏฐายวะดุเรวะตันติอวิดุเรโพฏฐาวะตัมปะเวติวะตัพพะตัตตะบอนตุทุกขิตัตตานะปะโรปะรันติกุมเปตะนาติเมญเญทะกัตตะสินะเกสิ ญาโรตนาปริฆาเตญญาเนญญาเมญญัตตะทุกขะเมเสยมาตายัตตานิยันพุทธะมายุตตาเอกพุทธะมนุระเขเอวํเมตัปปะพุทธะโตมานตํภาวิอัปปริมานํมิติสาตัปปะโลกะตะเมมานตํภาวิอัปปริมานํอุฏฐันโดสาติริเยสะอัตตํบาทํอวิระมัตตปัตตํ ဒိဋ္ဌံဇရဏိတိန်နောဝတယာနောယဝတ္တသဝိဒမေတောဧတံတတေယဒိဋ္ဌေယပြမမေတံဝိဟာရမိရမဟောဒိဋ္ဌေဇာနုပက္ကမတိလဝါဒတ္တနေနတံပံနောကာမေတဝိနယကေတံနာယိဇာတုကဗ္ဗတေယပုနာရတိမေတ္တာတုတ်တံဟောရခတုမေတ္တာတုတ်တံမေတ္တာတုပရိတယဒေသနာရောမြတ်တိ ဟောတုံမကံပရိတ္တယစိတ်တကြည်ပြူနာယူဉာဏ်ညာတဲ့မျိုးကောင်းသားမျိုးကောင်းသမီးတို့အားရက်ကတုကိုလည်းကြံမာစိတ်ချမ်းသာ၍လူနာမြစွာချစ်ခင်လောင်းကောင်းစွာမသွေးဆောင်လျှောက်တော်မူပါစေတည်း။